होय ही परी किछि दिन तो बीती गला भलारे तो बीती गला मल्लानी गृहरे एबे बसंत रहिला हे बसंत रहिला हे बसंत रहिला भलारे बसंत रहिला ए बसंत रहिला भला बसंत रहिला एक दिन मल्लानी को बोलाई कुमार भलारे बोलाई कुमार फूल गुंथिन नियो कहा को पासर ए कहार पासर आहा कहार पासर भलारे कहार पासर भला कहार पासर मौसी हाँ मु तो देखुची तू प्रतिदिन फुलहार गुंथुछु हाँ हेले फुलहार को तू कोन करछु गो मौसी राजा घर निके नहीं देसी सतरे हाँ राजा घरे की कहा को राजा के देसी रानी के देसी ताकर जी सुवर्णा के सतरे हाँ मौसी गो हाँ मु गेटे सुंदर फुलहार टे गुंथि देबी दियो गो तू मौसी जानसु गथि रे बाबू आगो मौसी हाँ तू सुतारे सिना फुलहार गुंथुछु हाँ हेले मु बिना सूत्र रे गुंथिबी हाँ देख गत तो गुंथि देबी त हाँ बिना सूत्र नाना फुलहार को गुंथिला बिना सूत्र नाना फुलहार हार को गुंथिला एहे हा देखि मल्लानी जे चकित होइला एहा देखि मलानी जे चकित होइला ओ साधु जने चप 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 एहा देखि मलानी जे चकित होइला हो ज्ञानी जने एहा देखि मलानी जे चकित होइला देखो मौसी ए फुलहार को सुवर्णा को दे देबो सुवर्णा के दे दे हां मौसी हां जो जा, से अति शीघ्र जागो मौसी जैसी नहीं जैसी चालू छी मल्याणी थिरी थिरी फूल चांगुड़ा धरी चालो छे मल्लानी धीरे धीरे फूल चांगुड़ा धरी चालू छी मल्याणी थिरी थिरी फूल चांगुड़ा धरी ए चालो छे मल्लानी धीरे धीरे फूल चांगुड़ा धरी जोई जाई है ना गुलाब और बसना गो गुलाब और बसना अरे जुई जाई है ना गुलाब पर बसना गो गुलाब पर बसना जोई जाई है ना गुलाब और बसना गो गुलाब और बसना जुई जाई है ना गुलाब पर बसना गो गुलाब पर बसना मोना परे मालेन बुढ़ी ए चालू छे मल्लानी धीरे धीरे चालू छे मल्लानी धीरे धीरे फूल चांगुड़ा धरी चालू छे मल्लानी धीरे धीरे फूल चांगुड़ा धरी धीरे आगो महाराज देखो गो मुड़िया उठे मारछे आगो तमले आगो याद लियो गो दृश्य माला तुमको नहीं दिसा बाकी लोग के दिसबा दिसुचे कि नहीं दिसुचे हां मोर व्यापार बुढ़ाबो के दिसुचे बोलाउ कह जे से रानी मां जे नैना घरे तार माँ घर देते काने कोई बोराती दिमे वाला हां जा बनते बोराती जे छ जे और राजकुमारी जे इमा क्या बोला छाड़ी पर ऊपर बोले बोले मैं ता को लगी केड़े सुना सुनार बुलार गुथी दो दिले के जीरे जे कानू तू तुई क्या ये छाड़ी चली गलू जीरे मुई कहा लगी फूलो हरो गुथी में बोलू छे जीरे वाला काना से कानू तू ये मां राजो जेमा परे गर्भवास से गले आई तनु देखाई तनु स्वर्गवास पता नहीं कहबार ऊपर बहलाती बहुते हंता नी कहता गो ऊपर के कोले गले बोलू छ जे ऊपर रहते बनी काहे हंता नी कहता तुम तो ऊपर गले ऊपर बहलाती जा हंता क्या कर आ सीढ़ी बने के देखी करी क्या हला जे रे सीढ़ी बनै छ गो जा घर त सब ऊपर जाऊ छ जिमी ये मां केही गो लागा ए जी सुवर्णा कौन हल्ला जादे घास तो लाई पिल्हा रे दै सतरी मानलाणी हां आज तो फुलर बहुत सुंदर देखा जाउछिलो दिसता के
ସୁବର୍ଣ୍ଣା ହଁ ହଁ ସେଥିରେ ଆଜ୍ଞା ସେହି ବସନ୍ତ ଦେଇ ଆଜ୍ଞା ଗୁପ୍ତ ଚିଠିରେ ଲେଖିଛି କଣ କଣ? ଗୋ ରାଜକନ୍ୟା ହଁ, ହଁ। ମୁଁ ମଧ୍ୟ ହଉଛି ଗୋଟେ ରାଜକୁମାର ଆହା। ହେଲେ ସଖିଲୁ ହଁ। ତୁମେ ଯେତେବେଳେ ବାହା ହେବ ପିତାଙ୍କୁ ଯାଇ କହିବ ଯେ ବରଘର ଠାରୁ କନ୍ୟା ଘର ପର୍ଯ୍ୟନ୍ତ ସୁବର୍ଣ୍ଣ ଏବଂ ରୂପ୍ୟର କାନ୍ଥ ନିର୍ମାଣ କରିଦେଲେ ତୁମେ ତାକୁ ବାହାଇବ। ଆଜ୍ଞା ଏହା ଯେତେବେଳେ ଲେଖିଛି ଆଜ୍ଞା ସେହି ହାରରେ ହଁ ହଁ ଏପଟେ ଆଜ୍ଞା ପିତାମାତା ବିଚାର କରୁଛନ୍ତି ଆଜ୍ଞା ଝିଅର ଯୌବନ ଅବସ୍ଥା ଦେଖିକି ହଁ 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 ବାପା তোর বিহা বুয়া চালান ହଁ আমার সভা ডকৌছে ନା ବାପା ମୁଁ ସେମିତି ବାହା ହେବିନି ତାହେଲେ କେମିତି ବାହାଇବୁ ଲୋ ମା? ଆମ ଘର ଯାଏ ତାଙ୍କ ଘର ଯାଏ ହଁ ଆମ ଘର ଠାରୁ ତାଙ୍କ ଘର ପର୍ଯ୍ୟନ୍ତ। ଯେ ସୁନାର ରୂପାର କାନ୍ଥ ତିଆରି କରିଦେବ ମୁଁ ତାକୁ ହିଁ ବାହା ଆଲୋ ହେବି। ମା ତୁ ଏମିତି ହିଁ ରହିଯିବୁ ଲୋ ମା ସତ କହୁଛୁ। ଯାଅ ଏଇ ନଗରରେ ଡାକରା ଦିଅ। ହଉ ମହାମନ୍ତ୍ରୀ ଯଦି ମୋ ଝିଅ ସେମିତି ରଖିଛି ହଉ ତୁମେ ଯାଅ ରାଜ୍ୟ ସାରା ଢେଣ୍ଡରା ଦିଅ। বড় মহল ঠারু কন্যা মহল পর্যন্ত যে সোনার রূপার কান্থ দুইটি নির্মাণ করিদেব আম ঝিও সুবর্ণা তাকু বরণমালা দেবে হো হে ডগর ঘোষণা শুনি ন বলে বসন্ত বীর হো কবিতা জানে বসন্ত বীর বেগে হয়ে যাও মাউসী তুমি রাজা কা ঘর রাজা কা ঘর হো মাউসী তুমি রাজা কা ঘর এ মাউসী হ্যাঁ সেই ডগর ঢেন্ডা দଉଛି পুরা যে সুবর্ণ এবং রূপ্যর কান্থ কন্যা ঘর ঠারু বড় ঘর চৌক ঘর পর্যন্ত করিদেব তাকু পুরা রাজকন্যা সুবর্ণাକୁ ବାହା দেবে গো। ହଁ ନି ଦେବେ କେ ଯାହାର ଘର ଥିବା ସେ ବନାବା ଏ ମାଉସୀ ଓ। ସେ କାନ୍ଥ ମୁଁ ନିର୍ମାଣ କରିଦେବି। ତୁଇ ବନେଇ ଦେବୁ ହଁ ଗো ମାଉସୀ ଶୁଣ ଗো ମାଉସୀ ହଁ ତୁ ଯା ସେ ରାଜାଙ୍କୁ ସମ୍ବାଦ ଦେବୁ ଯା। ହଁ ଯାଉ ଛାଡି ଦେଇ ଦେମି ହେଲେ ଶୁଣ ହଁ। ଗୋଟେ କଥା କହିବୁ ହଁ ସେଇ ରାଜନ ପାଷାଣର ଦୁଇଟି କାନ୍ଥ ନିର୍ମାଣ କରିବେ ହଁ। ରାତ୍ର କାଳରେ କେହି ନଥିବେ। ଯାଉ ଛା କହି ଦେମି ଆଗୋ ମହାରାଜ ଆଗୋ ସେ ଯେନ୍ ଢେଣ୍ଡୁରା ଯେନ୍ ନି ଦଉଥିଲା ହେଟା ମୋର ପୁଅ ବନେଇ ଦେବା সোনা রূপার কাঠি তোর পুଅ ହଁ ମୋର ପୁଅ ବନେଇ ଦେବା তুই তো ফুল গুঁথলে যাক দুই পয়সা নউছু আর সোনা রূপা কেন রখলু ହୋଏ ଫୁଲ କୁଥିଲି ବୋଲି କାଣା ଆମର ଘରେ ସୁନା ରୂପା ନି ଥାଏ ନା ମୋର ପୁଅ ବିଦେଶ କେ କମାଇ ଯାଇଥିଲା ଏତକି ସୁନା ରୂପା ଆଣିছে ଜାଣିଛ রাত দউছে কে ହଁ নে পাট বস্ত্র নে পাগ মরে করে আনবু ଯେ ଶୁଣ ତ ଦୁଇଟା ପାଷାଣର କାଠି ବନେଇ ଦେଇଥିବ সোনা রূপাটা কইছে ହେଟାକେ ସୁନା ରୂପା ବନେଇ ଦେବା ମୋର ପୁଅ তাই তো ହଁ যদি বনে নে পালে তোর ওটা কাটি দেবি ବନେଇ ଦେବା ଦେଖବ ଆଉ ଯଦି ବନେଇ ଦେଲେ ଯେ ସମଧି ବୋଲମି ମାଉସୀ ଧର ଆଣିଦେଲୁ ହଁ ଏ ମାଉସୀ ଓ ତୁ ତ ଏତେ ବର୍ଷ ହେଲା ହଁ। ନିଜେ ଫୁଲ ଗୁନ୍ଥୁଛୁ ଫୁଲ ହାର ବିକୁଛୁ ହଁ। ଯେତିକି ତୁ ଧନ ରତ୍ନ ରଖିଛୁ ସବୁ ବାହାର କର ସୁନା କିଣିକି ସୁନା କାନ୍ଥ ନିର୍ମାଣ କେ କର। ବୋଲୁ ରେ ପିଲା ଆଉ ଏତେବେଳେ କେନ୍ତା କହିଥିଲୁ ବନେଇ ଦେବି ବୋଲି କରି ୟାଦ କେନ୍ତା ହେଲା ଯେ ରଜା ଜାଣିଲେ ମୋରଟାକେ କାଟି ଦେବା ନ ଜାଣିଛ ଏ ମାଉସୀ ବାହାର କରି ଯିବା। ମୋର ମନସ୍ବି ଛାଡ଼ି କରି ପଳେଇ ଗଲା ଏ ମାଉସୀ ମାଉସୀ ଆଗୋ ହାତୀ ମୋର ଦୁଲ ଦୁଲକି ଯାଉଛେ ଛାତି ଗো ଆଗୋ ମୋର ଗଳର ହାତୀ ଏ ମାଉସୀ ତୁ କାନ୍ଦନି ଗो। ନେ କାନ୍ଦବି କେ ହେନ୍ତା ଆରେ ମାଉସୀ ମୁଁ ଠକୁଥିଲି ହେଲା ମୁଁ ନିଜେ ତିଆରି କରିଦେବି। ଇହାଦେ ମତେ ହାର୍ଟ ଆଟାକ୍ କରି ମରି ଯାଇଥିଲେ କେନ୍ତା କରିଛି ତୁ ନାଇଁ ଗো ମାଉସୀ ତୋର କିଛି ହବନି। ଧର ଏଇ ସମୟରେ ଆଜ୍ଞା ହେଲା କଣ କଣ ହେଲା? ରାତ୍ର କାଳରେ ଆଜ୍ଞା ଯାଇଛି କୁମର ଆଜ୍ଞା ସେହି ପାଷାଣ ନିକଟକୁ ହଁ ହଁ ଦେଖୁ ଦେଖୁ ସନ୍ଧ୍ୟା କେମିତି ହେଇଛି କେମିତି? ଆଜ୍ଞା କବି ଅତି ସୁନ୍ଦର ଭାବରେ ପ୍ରମାଣ ଦେଇଛନ୍ତି ଆଜ୍ଞା ସନ୍ଧ୍ୟା ପୂର୍ଣ୍ଣା ହଉ ହଉ ଆହା କନ୍ୟା ରୂପେ ସନ୍ଧ୍ୟା ବିଜେ ମଥାରେ ସିନ୍ଦୁର ସାଜେ ମଥାରେ ସିନ୍ଦୁର ସାଜେ ଆରେ ଆକାଶ ବେଦିରେ ଆଜ ବର ବରଣୀ ଆରେ ଦୂରୁ ଦେଖି ପକ୍ଷୀ ଗଣ ଛିଛି କରି ପଲାୟନ ଛିଛି କରି ପଲାୟନ ଚନ୍ଦ୍ର ପରାବର କୁହେ କାଲି ତରୁଣୀ ଗୋଟି ଗୋଟି ତାରକା ସଖୀ ଭଲାରେ ଗୋଟି ଗୋଟି ତାରକା ସଖୀ ବେଶୀ ଚନ୍ଦ୍ର ପାଶେ ପୁଣି ହୋଇ ଲେଖୁ ସେ ଗୋଟି ଗୋଟି ତାରକା ସଖୀ ଭଳାରେ ଗୋଟି ଗୋଟି ତାରକା ସଖୀ ବେଶୀ ଚନ୍ଦ୍ର ପାଶେ ପୁଣି ହୋଇ ଲେଖୁଛି। এই সময় আজ্ঞা রাত্র হেবা সময় রে হ্যাঁ, হ্যাঁ। কুমর কলা কোণ আজ্ঞা মাতাঙ্কু পুଣି ସ୍ମରଣ କରି
ବେନି କାନ୍ଥକୁ ଆଜ୍ଞା ଛୁଇଁ ଦେବାରୁ ଏବେ ଆଜ୍ଞା ସୁବର୍ଣ୍ଣ ରୂପ୍ୟ କାନ୍ଥ ନିର୍ମାଣ ହୋଇଗଲା। ସାରା ରାଜ୍ୟରେ ଆଜ୍ଞା ଚାଞ୍ଚଲ୍ୟ ସୃଷ୍ଟି ହେଇଛି। ଏଣୁ ରାଜନ କଲେ କଣ ପୁରୋହିତ ଡାକିକି ଆଜ୍ଞା ଝିଅ ସହିତ ବାହା କଲେ। ଏବେ ଶୁଣୁଥିବେ ସାଧୁ ଜନଟି ବୋଲେ ହୋଟେ ଧୀରେ ଦେଇ ମନ କର୍ଣ୍ଣଟି ବୋଲେ ହୋଟେ ଏଥୁ ଅନ୍ତେ ଯାହା ହେଲାଟି ଏ ଶୁଣ ଆହେ ସାଧୁ ଜନଟି ଏଥୁ ଅନ୍ତେ ଯାହା ହେଲାଟି ଶୁଣ ଆହେ ସାଧୁ ଜନଟି ବ୍ରାହ୍ମଣ ପ୍ରବେଶ ଜାଣଟି ବୋଲେ ହୋଟେ ଆଚ୍ଛା ବିବାହ କରାଇଲେ ସେହିଟି ବୋଲେ ହୋଟେ ବ୍ରାହ୍ମଣ ଡାକିକି ଆଜ୍ଞା ଝିଅ ସହିତ ବାହା କଲେ। ମହେନ୍ଦ୍ର ବେଲା ଦକ୍ଷିଣ ଆଜ୍ଞା କନ୍ୟା ବିଦା କରୁଛନ୍ତି।